ଆରେ ମୂର୍ଖର ଆଗରେ ବେଦର ବିଚାର, ଅନ୍ଧ କି ଦେଖେ ଦର୍ପଣ। ଏ ପିଲେ, ଆରେ କୁକୁରକୁ ଯୋଗ୍ୟ ଅନ୍ନ କି ମିଳିବ? ଆରେ ଧୁବା ହେବ କି ବ୍ରାହ୍ମଣ? ଏ ପିଲେ, କବି ଗୁଟେ କଥାଟେ ଲେଖିଗଲେ ବୋ। କାଁ ବୋଲୁଛନ୍ ବୋ? ମୂର୍ଖର ଆଗରେ ବେଦର ବିଚାର, ଅନ୍ଧ କି ଦେଖେ ଦର୍ପଣ। କୁକୁରକୁ ଯୋଗ୍ୟ ଅନ୍ନ କି ମିଳିବ, ଧୁବା ହେବ କି ବ୍ରାହ୍ମଣ ବୋଇଲା। क्या बात! ନାଇଁ ଜାନିକରି ଅର୍ଥ ତୋର 3 ଦିନେ ଯାଇ ଗାରେଜୁ ତ। ହେଥିର୍ ଲାଗି କବି ଗୁଟେ କଥାଟେ ପ୍ରମାଣ ଦେଇଛନ୍ ରେ ପିଲା। ହଁ। ଯାବତୀୟା କଥାଥି ହାତ ନା ମାରୁ। ନା ମାରୁ। ତୁଇ ଇ ପିରିୟଡଟା କାଁ କଲୁ ବୋ ନରେନ୍ଦ୍ର ଭାଇ? ଇଟା ବାଦ୍ୟ ତୁଇ ଯେନ୍ କିସମେ ହଲୁଛୁ, ହେ କିସମେ ବଜଉଛୁ ଭାଇ। ଯେତକିରି ତୁଇ ହଲୁଛୁ, ହେ କିସମେ ବାଦ୍ୟ ବଜେଇ ପାରୁଛୁ କେଁ? ହଉଛେ କେଁ? କୁଜନ ଲୋକକୁ ସୁଜନ ନ ରୁଚେ, ମୂର୍ଖକୁ ନ ରୁଚେ ବେଦ। ବିଟପୀ ସ୍ତ୍ରୀକୁ ପତି ନ ରୁଚଇ, କୂଳ କି ରମ୍ଭା ସ୍ୱାଦ ବୋଇଲା। କେରକେଚା ତୁଣେ ପାନ ପସଲା, ପାନ ବଏଲା ମୋର ଇଜ୍ଜତ ଗଲା। ପହଲା ତୋର ନାହି ଷ୍ଟ୍ରଙ୍ଗ ଅଛେ କି ନି ଦେଖ, ତାରପରେ ଛାତ ପକାବାର ଚେଷ୍ଟା କରବୁ। ନାହି ଷ୍ଟ୍ରଙ୍ଗ ଅଛେ? ସେ ମୋର ଭାଇ। ହଁ। 20 ଟଙ୍ଗି ମାଲ ନା ଦେବାର ତକ ତୋର ମୁହଁ ନୁ ବକ୍ତା ବକ୍ତା ବାନ୍ଧି ନି ଦେଲା କାଁ ବୋଲୁଥିଲି, ତୋର ମୁହଁ ନା ଫିଟୁଥାଇ। ନା ଫିଟୁଥାଇ। ସବୁ ଗାଁନୁ ଆକ୍ଚୁଆଲି ଏନ୍ତା ହେସୁ, ହଁ, କି ଆଜକା ପହଲା ଏନ୍ତା ହଉଛୁ ତୁଇ? କିଏ ଜାନେ? ତୋତେ ଗାଁ ବାଲେ ଜାଗାଟେ ଦେଇଛନ୍। ହଁ। ଗୋଚର ଜାଗାନୁ ଦୁକାନ ଦେଲେ ତୋର ଦୁକାନ ଖସରାବେ ବୋଲି ତୁଇ ଜାନିଛୁ କି ନା ଜାନି ନରେନ୍ଦ୍ର? ହଁ। ତୋତେ ଇ ଫଣ୍ଡୁଲି ବାହାର କିଏ ହବ ହେଲା ବୋ? ମକ୍ସିର ଢୁଲିଆ ଗୁଟେ ବାଦ୍ୟ ବଜାସି ଜାନିଛ କାଁ ବୋଲୁଛେ? ହଁ। ତୁଇ ଦେଖାଲୁ ଯେ ଜାନଲେ ଇ ଫାଲ ଲୋକେ, ନାହେଲେ ମକ୍ସିର ବୋଲି ବାହାକ ଅଛେ ବୋଲି କିଏ ଜାନିଥିଲା ବେ? ନାଇଁ ଜାନି। ତୋର ଧର୍ମ ଇଟା ଲୋକ ଜାନଲେ ଜାନବେ, ନାହେଲେ ନାଇଁ ଜାନିଥିତେ। ଆହା। ସେ ମୋର ଭାଇ ଫେର୍ ନୀଲବର୍ଣ୍ଣ କେନ୍ଥେ କରି ବୋଇଲେ ଯେ ସେଟା ନୁହେଁ ଜାନିତେ। ଏ ପିଲେ, ପିଲାମାନେ ବୋ, ହଁ, କାଣା ଚାଲିଛେ? କୀର୍ତ୍ତନ ଚାଲିଛେ। ତୋର ସାଙ୍ଗରେ ଆର୍ ଗଛଖଣ୍ଡ ଅଛନ୍ ରେ? କୀର୍ତ୍ତନ ଏଟା କି ସଂକୀର୍ତ୍ତନ ହେ? ଏକରୁ ଯଦି ଅନେକ ଲୋକମାନେ କୀର୍ତ୍ତନକେ ଗାୟନ କରବେ, ସେଟାକେ ସଂକୀର୍ତ୍ତନ ବୋଲା ଯାସି ଭାଇ। ଆର୍ ଏକଲା ଯଦି ଏକଲା ଯଦି ଜଣେ ଯଦି ହରି ନାମକେ ଗାୟନ କରବା, ହଁ, ତାକେ କୀର୍ତ୍ତନ ବୋଲସନ୍। ବୋଲସନ୍। ତୁଇ ତ ପଇସା ଲୁଭେ ଏନ୍ତା ହଉଛୁ। ହଁ। ତୋର ବୁତେ କାଣା ହଉଛେ କାକଣା? ନାଇଁ। କିଛି ନାଇଁ, ବାଇ ଚାନ୍ସ 100 ଟଙ୍କା ଦେଖିଏ ଦେବା ଭଲ ବୋଲୁଛେ। ଗୁଟେ କାମ କର, ବସ୍ତାଟେ ମାଗାର ଧାନ ଦୁନା ଗୁଟା ଦୁ ଲେଖା ମାଗି ବସ, ତୋର ବୁତେ ପଇସାର କାରବାର ନାଇଁ ପାରବା ନ। ଏତେ ଲେଖା ବୋଲେ ଏ ପିଲେ। ହାୟ ରେ ଅସୁର ପିଲା। ଏ ମୋର ମାଧବ ଭାଇ, ଦେଖବେ ଆଜ୍ଞା, ଆମେ ସମସ୍ତେ ଇହାଦେ ସମାନ ଅଛୁ, ସମସ୍ତେ ଶାନ୍ତିରେ ଅଛୁ, ଶାନ୍ତି ନଗର ସମସ୍ତେ ଶାନ୍ତିରେ ଅଛୁ। ହଁ। କିନ୍ତୁ ଆମର ଭିତରେ ରାଗ ରିସମି ଯଦି ବି ବାହାରି ଗଲା, ଦେଖବେ ଯେ ହେ ମନୁଷଟା ଲାଲ ଜର୍ଜର ହେଇଗଲାନ ବୋଲସନ୍। क्या हुआ? ସେନ୍ତା ଭଗବାନ ଯେତେବେଲେ ନରସିଂହ ରୂପ ହିରଣ୍ୟକଶିପୁକେ, ହଁ, ମାନେ ରାଗରେ ଜର୍ଜରିତ ହୋଇକି ଯେତେବେଲେ ମାରିଥିଲେ, क्या बात! ସେ ଗୁଟେ ଟାଇମ ନୀଲବର୍ଣ୍ଣ ହୋଇଥିଲେ। ହଁ। ହବ ତୁଇ ନା ଜାନି ବେଲେ କାହବା କେ ମାଧବ? ହବ ଜଗନ୍ନାଥ ମହାପ୍ରଭୁ କେତେବେଲେ ନୀଲବର୍ଣ୍ଣ ହୋଇଥିଲେ? ହଁ। ଯେତେବେଲେ ଅନନ୍ତ ବର୍ମନ ସାଙ୍ଗେ ଯେତେବେଲେ କାଲମାଧବ ନିକେ ଯାଇଥିଲେ। क्या बात! ଜଗନ୍ନାଥ ମହାପ୍ରଭୁ କାଲମାଧବ ବୋଲୁଥିଲେ, ମୋର ଏ ମନ୍ଦିରଟା ବୋଲୁଥିଲେ। ହଁ, ହଁ। ଯେତେବେଲେ ଯୁଦ୍ଧ କରବାର ଲାଗି ଯାଇଥିଲେ, ହଁ, ସେତେବେଲେ ଜଗନ୍ନାଥ ମହାପ୍ରଭୁ ଗଣେଶ ରୂପ ହୋଇଥିଲେ। क्या बात! ଆଉର ସେତେବେଲେ ହିଁ ନୀଲବର୍ଣ୍ଣ ହୋଇଥିଲେ। ହଁ, ହଁ। ଜଗନ୍ନାଥ ପୁରାଣ ପଢ଼ିଛୁ କି ଖାଲି ତୁଇ ସଂକୀର୍ତ୍ତନ କରି? ନା, ନା, ହିଁ ବୋଲୁଛେ ଖାଲି। ମହା ମୁସ୍କିଲ କଥା। କେନ୍ ଟାଇମରେ ଯାଇଥିଲେ? ତୋର ବାଗି କାଲୁ ହେଇଥିଲା କୃଷ୍ଣ ମହାପ୍ରଭୁ ବୋଲଛେ। ତୋର ଯେତେବେଲେ ଆଜ୍ଞା ଗଣେଶ ରୂପ ହୋଇ କାଞ୍ଚି ଅଭିଯାନ ଟିକେ ଯେତେବେଲେ ଯାଇଥିଲେ, ସେତେବେଲେ ଜଗନ୍ନାଥ ମହାପ୍ରଭୁ ନୀଲବର୍ଣ୍ଣ ହୋଇଥିଲେ। क्या बात! ପଢ଼ିଛୁ ଜଗନ୍ନାଥ ପୁରାଣ ତୁଇ? ନାଇଁ, କ୍ୟାଲେଣ୍ଡର ଦେଖିଛେ ରାଜ୍ୟ। ଏ ପିଲେ, ହଁ। ହାୟ ରେ ଅସୁର ପିଲା, ହେ ଟିଙ୍ଗାଲି ହେଲୁ ଯେ କାଣା ହେଲା, ହେ ତୋର ମାନ ମହ ସବୁ ଗଲା, ହେ ତୋର ଇଜ୍ଜତ ମହ ସରି ଗଲା। ଏ ପିଲେ। ଦେଖ, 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 ଗିଲା ଜନେ ଧର। ହଁ। ଆରେ ଦେଖ, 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 ସମିଆ ତୋର ସରି ସରି ଗଲା। ହଁ। ମାଧବ, ତୋର ତ ବାହାକ ନାଇଁ ନ। ନାଇଁ। ଗୁଟେ ଗୁଟେ ପିରିୟଡ, ଦୁଇ ଦୁଇ ପିରିୟଡ କି ତିନ୍ ତିନ୍ ପିରିୟଡ କୀର୍ତ୍ତନ ହେବା। ହଁ। ସେଥିର୍ ଭିତରୁ ଯଦି ତୁଇ କହି ନେବୁ ଆର୍ ତୋର ପିରିୟଡ ହେଲେ ପଲାବୁ ବେଲେ ଠିକ୍ ଆଏ କି ଭୁଲ ଆଏ, ତୁଇ କହ ମାଧବ। ପଲାବାର ଅଭ୍ୟାସ ଅଛେ କି ନି? ବେଲେ ନରେନ୍ଦ୍ର ଯଦି ଆବା, ମୁଇଁ ଏନୁ ଯଦି ପଲାମି ବେଲେ ଇ ଲୋକ୍ ମାନେ କାଣା ଭକୁଆ ଯେନୁ ଦେଖୁଛନ୍? ନାଇଁ, ଆସୁ, ସମୟ ମେନ୍ କଥା ହଉଛେ, ଚିଲର ଧର୍ମ କୁକୁରା ଚିଆଁଛେ ବେଲେ ସରଗ ଦେଖସି, ତାର କେପାସିଟି ନାଇଁ ନ ଠହରାବା। ଠହରାବାର। ପଲଉଛେ। ହଁ। ଆରେ ଅସୁର ପିଲା, ନିଗାଲି ହେଲୁ ଯେ କାଣା ହେଲା? ଆରେ ଅସୁର ପିଲା, ନିଗାଲି ହେଲୁ ଯେ କାଣା ହେଲା? ଏ ତୋର ମାନ ମହ ସବୁ ଗଲା, ତୋର ଇଜ୍ଜତ ମହ ସରି ଗଲା। ଦେଖ, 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 ସମିଆ ସରି ଗଲା। ଦେଖ, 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 ସମିଆ ସରି ଗଲା। ଏ ଦେଖ, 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 ସମିଆ ସରି ଗଲା। ସେଇ ଜଗତର ନାଥ ଜଗନ୍ନାଥ ମହାପ୍ରଭୁର ବାବୁ। ଟିକେ ରୋଜେ ଗୁଟେ ଗୀତ ହେଲେ କେନ୍ଟା ମିଠା ଲାଗୁଛେ ମାଧବ? ଲାଗୁଛେ। ହେ ବୋ। ଭାବ ରସିଆ ରେ ଭାବ ରସିଆ। କେତେ ଦିନ ଗାଇବୁ ବୋ ହେ ଗୀତ କେ? ଉଦଣ୍ଡ କୀର୍ତ୍ତନ ବାଲେ ସେ ଗୀତ କେ ଗାଇ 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 ଲାଷ୍ଟ କେ ଗାଇ ଚରୁଆ ମାନେ ଗାଇ ବସିଲେ, ତୁଇ ଫେର ବି ନା ଛାଡ଼ଲୁ ସେ ଗୀତ। ଆର୍ କେ କେ ଗାଉଛ? ଭାବ ରସିଆ ହୋ। ନିଜେ ଉଦଣ୍ଡ ବାଲେ ନା ଗାଇବାର ଯେନ୍ଟା କେ ଡିଲିଟ କଲେ ନ, ସେଟାକେ ମାଧବ କାଲୁ ଡାଉନଲୋଡ କରିକରି ଉଷଦ ହଉଛେ। ଉଷଦ ହଉଛେ। ଠହରା ଭାଇ। କହିଥିଲେ ମୁଇଁ, ପାଦ ନାହିଁ ସେ ଯେ ଗମନ କରଇ, କର୍ଣ୍ଣ ନାହିଁ ସବୁ ଶୁଣେ। ଏ ପିଲେ, ଆଖି ନାହିଁ ତାର ଦୁନିଆ ଦେଖଇ ବାବୁ। ହଁ। ହେଲେ କାନଟା କାଁଥିର୍ ଲାଗି ନାଇନ, ପାଦ ତ କାଁଥିର୍ ଲାଗି ନାଇନ, ମୁଇଁ କହିଲି, କର୍ଣ୍ଣଟା କାଁଥିର୍ ଲାଗି ନାଇନ? ଇଟା ଶୁନିଥିଲୁ କି ନା ଶୁନିଥାଇ? ଫେର୍ ଗୁଟେ କାଣା ଗୁଟେ କହିନେବୁ। ତୋତେ ପ୍ରଶ୍ନ ମାନେ ଯଦି ତାଲ ଫଟକା ବାଗି ଲାଗୁଛେ, ହଁ। ବେଲେ ଇ ଯଦି ହୁଡ଼ା କୁଦା କରବା ବେଲେ ତୋତେ ମରିଗଲା ମରିଗଲା ବାଗି ଲାଗବା ବାଗି ଲାଗୁଛେ। କିଏ ଜାନେ? ଆସବା ଗୁଟେ ଗୀତ। ଏ ପିଲେ, ପିଲାମାନେ ବୋ, ତ କାଁ ବୋଲିକରି କହୁଛି? ହଁ। बोल भाई प्रेम से। ରାଧେ। ଆମର ଆଜ୍ଞା କହିଲେ, ହଁ। ଇଟା ଗୁଟେ ରଙ୍ଗମଞ୍ଚ ଆଏ ବୋଲି। ହଁ, ହଁ। ଆମେ ଅଭିନୟ ବୋଲଛୁ। ହଁ। କିନ୍ତୁ କବି ଲେଖିଲେ କେନ୍ତା ବୋଲିକରି? କେନ୍ତା? ଏଇ ଦୁନିଆ ହଉଛି ରଙ୍ଗମଞ୍ଚ। ହଁ। ଏଇ ଦୁନିଆ ହଉଛି ରଙ୍ଗମଞ୍ଚ। ହଁ। ଆମେ ଜଣେ ଜଣେ ଅଭିନେତା। ହଁ। କିଏ ବା ସାଜିଛି ପିତା, ହଁ। କିଏ ସ୍ନେହମୟୀ ମାତା। ହଁ, ହଁ। କେତେବେଲେ ମା ହଉଛୁ, କେତେବେଲେ ବୁଆ ହଉଛୁ। ହଁ। ତ କେତେବେଲେ ଜୀବନରେ ଦୁଃଖ ଅଛେ, ହଁ। କେତେବେଲେ ସୁଖ ଅଛେ, ହଁ। କେତେବେଲେ ହସ ଅଛେ, କେତେବେଲେ ଲୁହ ଅଛେ। ଲୁହ ଅଛେ। ହେଥିର୍ ଲାଗି ବୋଲିକରି ସେନ୍ତା ବୋଲିକରି ଗୋଟେ ଗୀତଟେ ହଉଛି। ଏ ପିଲେ, ବେଲେ ବେଲେ ଏ କାଲୁ, ଇଆଡ଼େ ଦେ। ଲୁହ ଏଠି ଜାଗା ବଦଲାଏ, ଓଠ ତଲେ ଲୁଚିଥିବା ହସ ଧୋଇ ନିଏ। ଏଠି ଜୀବନର ମାନେ ଚୁକ୍ତି, ବିନା କାରଣରେ ହୁଏ ଯୁକ୍ତି। ଏଠି ଜୀବନର ମାନେ ଚୁକ୍ତି, ବିନା କାରଣରେ ହୁଏ ଯୁକ୍ତି। କିଏ ଜାଣେ କେତେବେଳେ ଦଇବ ଦବ ରେ ସଜା। ଆଖି ଅବୁଝାକୁ ଲୁହ ବୁଝା। ଆଖି ଅବୁଝାକୁ ଲୁହ ବୁଝା। ଆଖି ଅବୁଝାକୁ क्या बात रे! ଲୁହ ବୁଝା। ଆଖି ଅବୁଝାକୁ ଲୁହ ବୁଝା। ବାବୁ, ତୋର ତଣ୍ଟିକେ ମୁଇଁ ତାମିଡ଼ବାର କାଁ ଦରକାର ଅଛେ? କିଏ ଜାନେ? ମନେ କର ତୁଇ 27 ଏକର ଜମିନ ଚାଷ କରୁଛୁ, ମୋର ଗୁଡ୍ଡା ବଡ଼ ଭାବେ। ନାଇଁ। ଇ ତାର ତଣ୍ଟି ତାମିଡ଼ୁଛେ, ହେତାର ଆଙ୍ଗୁଠି କେନ୍ତି କ୍ଲିୟର ହେବା ଚେଷ୍ଟା କର। ହଁ, ହଁ। କାଲୁ। କାଲୁ ବେଲେ ବେଲେ ହସୁଛେ ରେ, ଆକ୍ଚୁଆଲି ନା, ନା ହସବା। ଏ ପିଲେ, ବେଲେ ବେଲେ ଲୁହ ଏଠି ଜାଗା ବଦଳାଏ, ଓଠ ତଲେ ଲୁଚିଥିବା ହସ ଧୋଇ ନିଏ। ବେଲେ ବେଲେ ଲୁହ ଏଠି ଜାଗା ବଦଳାଏ, ଓଠ ତଲେ ଲୁଚିଥିବା ହସ ଏଠି ଜୀବନର ମାନେ ଯୁକ୍ତି, ବିନା କାରଣରେ ହୁଏ ଯୁକ୍ତି। ଏଠି ଜୀବନର ବିନା କାରଣରେ ହୁଏ ଯୁକ୍ତି। କିଏ ଜାଣେ କେତେବେଳେ ଦଇବ ଦବ ରେ ସଜା। ଆଖି ଅବୁଝାକୁ ଲୁହ ବୁଝା, ଆଖି ଅବୁଝାକୁ ଲୁହ ବୁଝା, ଆଖି ଅବୁଝାକୁ ଲୁହ ବୁଝା, ଆଖି ଅବୁଝାକୁ ଲୁହ ବୁଝା। ବାବୁରେ, ଟଙ୍କା ପଇସା ବଡ଼ ଜିନିଷ ନୁହେସେ। ଟିକେ ଚିନ୍ତା କର ମାଧବ ଦାଦା, ଟିକେ ଚିନ୍ତା କର, ପ୍ରଶ୍ନର ଉତ୍ତର ଦେବାର ଲାଗି ଟିକେ ଚିନ୍ତା କର। ଧାରସିଆ ଲାଗା।